དགེ་བ་10་ནི། ལུས་ངག་ཡིད་གསུམ། ལུས་ཀྱི་དགེ་བ་གསུམ། ངག་གི་དགེ་བ་བཞི། ཡིད་ཀྱི་དགེ་བ་གསུམ། ལུས་ཀྱི་དགེ་བ་གསུམ། སྲོག་མི་གཅོད་པ། མ་བྱིན་མི་ལེན་པ། འདོད་པས་ལོག་པར་མི་གཡེམ་པ། ངག་གི་དགེ་བ་བཞི་ནི། རྫུན་དུ་མི་སྨྲ་བ། ཕྲ་མ་སྤོང་བ། ཚིག་རྩུབ་མི་སྨྲ་བ། ངག་འཁྱལ་སྤོང་བ། ཡ་གི་གུ་ཡི་ད་ཡིད། ཀ་ཡ་བཏགས་ཀྱ་གི་གུ་ཀྱི། ཡིད་ཀྱི། ད་འོག་ག་འགྲེང་བུ་དགེ་བ། ག་འོག་ས་ཞབས་ཀྱུ་སུ་མ་གསུམ། ཡིད་ཀྱི་དགེ་བ་གསུམ། བ་འོག་ར་ན་བཏགས་རྣ་བ་བརྣབ། ས་འགྲེང་བུ་སེ་མ་ས་སེམས། བརྣབ་སེམས། ས་པ་བཏགས་སྤ་ང་སྤང་བ། བརྣབ་སེམས་སྤང་བ། ག་འོག་ན་ན་རོ་ནོ་ད་གནོད། ས་འགྲེང་བུ་སེ་མ་ས་སེམས། གནོད་སེམས། ས་པ་བཏགས་སྤ་ང་སྤང་བ། གནོད་སེམས་སྤང་བ། ལ་ན་རོ་ལོ་ག་ལོག། བ་འོག་ལ་ཏ་བཏགས་ལྟ། ལོག་ལྟ། ས་པ་བཏགས་སྤ་ང་སྤང་བ། ལོག་ལྟ་སྤང་བ། ཡིད་ཀྱི་དགེ་བ་གསུམ། བརྣབ་སེམས་སྤང་བ། གནོད་སེམས་སྤང་བ། ལོག་ལྟ་སྤང་བ། ལགས་སོ། བཀྲ་ཤིས་བདེ་ལེགས། འོ་རང་གི་ཡུལ་མོ་གི་གཉེན་ཚན་ཉེ་བ་ཡ་འོ་ལེ་ད་ཡུ་ཊུབ་ལ་ཕེབས་སེམས་བེ་ཏེ། ད་དགེ་བ་10་གི་སྐོར་ལ་ཆོས་གསན་གནང་རྒྱུ་ཕེབས་རྒྱུ་ལ་བཀྲ་ཤིས་བདེ་ལེགས་མེ་དེ་ཞུ་ཡེ། འོ་ལེ་ད་དེ་རིང་འདི་འོ་ལེ་ད་ཡིད་ཀྱི་དགེ་བ་གསུམ་མེ་དེ་ཡོད་པ། ད་ཡིད་མ་འདི་འོ་རང་སེམས་ཨིན་པ། འོ་ལེ་སེམས་ཀྱི་དགེ་བ་གསུམ་ཡོད་པ། འོ་ལེ་གསུམ་ནང་ནེ་དང་ཤོས་འདི་བརྣབ་སེམས་སྤང་བ་མ་བ་ལ། བརྣབ་སེམས་མ་འདི་ཅི་ཨིན་ཟེར་མ་ན། ད་འོ་རང་གི་མི་ལེ་མིན་གྱི་འོ་ལེ་ནོར་ལོངས་སྤྱོད། རྒྱུ་ནོར་ལོངས་སྤྱོད། འོ་ལེ་ཅི་དང་ཅི་མཐོང་ཟེར་མ་ན་འདི་ང་ལ་འབྱོར་ན། འདི་ང་ལ་ཐོབ་ན། འདི་ང་ལ་ཐོབ་ན་ག་ཟེ་ཡག་པོ་མེ་དེ་འོ་ལེ་སེམས་སྐྱེ་ན་ལེ། འདི་ལེ་མོ་གི་འོ་ལེ་སེམས་སྐྱེ་སེམས་པར་བེ་ཏེ་འོ་ལེ་ད་འདི་འབྱོར་ཅེས་ཀྱི་ཐབས་གམ་པར་ཅིག་བེ་དགོས་འདུག། ཐབས་གམ་པར་ཅིག་བེ་དགོས་ཡོད་མ་ནེ་མེ་དེ་འོ་རང་གི་སེམས་ལ་སྐྱེ་དོ་ང་ན་ལེ། སེམས་ལ་ཤར་གྱི་ན་ལེ། འདི་ལ་འོ་རང་བརྣབ་སེམས་མ་ན་ལེ། ད་འདི་ལེ་མོ་བརྣབ་སེམས་འདི་གམ་པར་བེ་ཏེ་སྐྱེ་མ་ཟེར་མ་ན་འོ་ལེ་མི་ཡ་གི་བྱུ་རུ་ཡག་པོ་ཡག་པོ་སྐྱེ་ངེ་བེ་ལེ། འོ་ལེ་མི་ཡ་གི་གཟི་ཡག་པོ་དང་བེ་ལེ། འོ་ལེ་མི་ཡ་གི་ཁང་པ་ཡག་པོ་ཡག་པོ་མཐོང་ངེ་བེ་ལེ། འོ་ལེ་ད་འདི་ལེ་མོ་གི་ད་རྒྱུ་ནོར་ལོངས་སྤྱོད་ཅི་དང་ཅི་ཡག་པོ་མཐོང་ངེ་བེ་ལེ། འོ་ལེ་ད་སེམས་ལ་ཅི་སྐྱེ་མ་ན་འདི་ང་ལ་འབྱོར་ན་འདི་ང་ལ་ཐོབ་ན་ག་ཟེ་ཡག་པོ་མེ་དེ་སེམས་ད་ཤར་དོ་ང་ལེ། ད་འདི་ལེ་མོ་ད་འོ་རང་སེམས་ལ་འགྲོ་འོང་གི་འོ་ལེ་ཅི་དང་ཅི་མཐོང་ཟེར་མ་ན། ད་འདི་ལེ་མོ་གི་འདི་དེ་ལ་འོ་རང་སེམས་བཙོག་པ་མ་གྱོ་ན་ལེ། སེམས་བཙོག་པ་བརྣབ་སེམས་མ་ན། ད་འདི་ལེ་མོ་སེམས་འདི་སྐྱེ་ཟེར་མ་ན་འདི་ལེ་འོ་རང་སེམས་ཀྱི་སྡིག་པ་མ་པ་ཡིད་ཀྱི་སྡིག་པ། ད་འདི་ལེ་མོ་འདི་སེམས་འདི་སྐྱེ་ཅེས་མི་ཡོང་ངེ། སེམས་འདི་སྤང་དགོས་ཨིན་མ་གྱོ་པ། ད་འདི་ལེ་མོ་སེམས་འདི་སྤང་ཟེར་མ་བེ་ཏེ་འོ་རང་སེམས་ལ་ཅི་ ཀི་གོ་ཡ་མ་ན་རྗེས་སུ་ཡི་རང་མ་བ། ད་རྗེས་སུ་ཡི་རང་མ་འདི་མི་ལ་རྒྱུ་ནོར་ལོངས་སྤྱོད་ཅི་དང་ཅི་ཡོད་པ་མཐོང་སེ་མ་ན་སེམས་ནང་ལ་དགའ་བ། འོ་འདི་ལ་རྒྱུ་ནོར་ལོངས་སྤྱོད་ཡོད་པ་ཡག་པོ་ཡིན་པ། དགའ་བསུ་ཡོད་པ། འོ་འདི་ལ་མོ་དོ་རུང་ཡར་རྒྱས་འགྲོ་བ། ཡག་པོ་འོང་བར་ཤོག་མེ་དེ་སེམས་ལ་སྐྱེ་འདི་ལ་རྗེས་སུ་ཡི་རང་བ་མ་གྱོ་བ། ད་བརྣབ་སེམས་འདི་སྤང་སེམས་པས་ཏེ་རྗེས་སུ་ཡི་རང་བ་སྐྱེ་དགོས་ཡིན་པ་མ་སོ་སེམས་ལ། འོ་ལེ་ད་གཉིས་པ་འདི་ཅི་ཡིན་ཟེར་མ་ན་གནོད་སེམས་མ་གནོད་སེམས། གནོད་སེམས་མ་འདི་འོ་རང་གི་གནོད་པ་བེ་ཅེ་གི་སེམས་འདི་སེམས་ལ་ཤར་གྱི་ཡིན་པ། ད་གནོད་པ་བེ་ཅེ་སེམས་འདི་གམ་པ་བེ་ཏེ་ཤར་གྱི་མ་ཟེར་མ་ན་མེ་ཞོ་ན་འོ་རང་ཞེ་སྡང་ལངས་ངེ། འོ་ད་ཞེ་སྡང་ལངས་ཏེ་མི་མཉམ་པོ་འཛིང་ངེ། འོ་མི་མཉམ་པོ་འཛིང་ཟེར་བེ་ཏེ་འོ་རང་སེམས་ལ་འཁོན་འཛིན་མེ་ན་ལེ་སེམས་ལ་སེམས་བཙོག་པ་འདི་སེམས་ལ་བཞག་སྟེ་དེ་གི་ནང་ལེ། ད་འདི་མི་དེ་ལ་ང་ཡི་ཉི་མ་གཅིག་ད་གམ་པར་བེ་ཏེ་ཁོ་ལ་གནོད་པ་ཞིག་བེ་དགོས་ཡིན་མ་ནི་གམ་པར་བེ་ཏེ་རྡུང་དགོས་ཡིན་མ་ནི་ཁོ་ལ་གམ་པར་བེ་ཏེ་ངའི་མགོ་ལ་རུ་དེ་གཞུ་དགོས་ཡིན་མ་ནི་ཁོ་ལ་གམ་པར་བེ་ཏེ་རྐང་པ་བཅག་དགོས་ཡིན་མ་ནི་གམ་པར་བེ་ཏེ་ལག་པ་བཅག་དགོས་ཡིན་མ་ནི་མི་དེ་སེམས་བཙོག་པ་ནང་ལེ། སེམས་ལ་སྐྱེ་དང་གནོད་པ་བེ་ཅེ་གི་སེམས་འདི་སྐྱེ་དེ་དེ་གི་ནང་ལེ། ད་འདི་ལི་མོ་སེམས་སྐྱེ་སེ་མ་ན་དེ་ལ་གནོད་སེམས་མ་ན་ལེ། འདི་ལོ་འདི་གནོད་པ་བེ་ཅེ་གི་སེམས་འདི་འདི་ལི་མོ་འདི་སྤང་དགོས་ཡིན་པ་མ་གྱོན་པ། ད་འདི་ལི་མོ་གི་གནོད་པ་བེ་ཅེ་གི་སེམས་ཅི་དང་ཅི་ཡོད་པ་མ་ན་སེམས་ལ་སྐྱེ་སེ་མ་ན་འདི་ཡག་པོ་མིན་པ་འདི་བཙོག་པ་ཡིན་པ་མེ་དེ་འདི་སེམས་བཙོག་པ་འདི་ཕར་ངོ་ཤེས་སེ་མ་བེ་ཏེ་སྤང་དགོས་ཡིན་པ་མ་གྱོ། ད་སེམས་བཙོག་པ་འདི་ཕར་སྤང་སེ་མ་བེ་ཏེ་ད་མི་ལ་ཕན་ཐོགས་ཡིན་ན་གནོད་པ་བེ་ཅེ་འདི་ཕར་སྤང་སེ་མ་བེ་ཏེ་མི་ལ་ཕན་ཐོགས་དགོས་འདུག་ཡག་པོ་བེ་དགོས་འདུག་མེ་དེ་འོ་རང་སེམས་འདི་སྐྱེ་དགོས་ཡིན་མ་གྱོན་པ། འདི་གནོད་སེམས་འདི་ཕར་སྤང་སེ་མ་བེ་ཏེ་སེམས་པ་བཟང་པོ་འདི་ཕར་སྐྱེ་དགོས་ཡིན་པ། གམ་པར་བེ་ཏེ་རོགས་བེ་དགོས་མ་ནི་གམ་པར་བེ་ཏེ་ཕན་ཐོགས་དགོས་མ་ནི་མེ་དེ་འདི་ལི་མོ་སེམས་སྐྱེ་དགོས་ཡིན་པ་མ་གྱོ། འདི་ལི་མོ་བེ་སེ་མ་ན་འོ་རང་གི་སེམས་ཀྱི་དགེ་བ་གཉིས་པ་འདི་ནང་ལེ། འོ་ལེ་ད་གསུམ་པ་འདི་ཅི་ཡིན་ཟེར་མ་ན་ལོག་ལྟ་མ་བ། ལོག་ལྟ། ལོག་ལྟ་སྤང་བ་མ་བ། ལོག་ལྟ་མ་འདི་ཅི་ཡིན་ཟེར་མ་ན་ད་འོ་རང་དགེ་བ་བེ་སེ་མ་ན་འདི་གི་བདེ་བ་མེད་པ། འོ་ལེ་སྡིག་པ་བེ་སེ་མ་ན་འདི་གི་སྡུག་བསྔལ་མེད་པ་མེ་དེ་འོ་རང་སེམས་སྐྱེ་ན་ལེ། མ་བེ་ལ་འོ་རང་ལས་རྒྱུ་འབྲས་མ་བ། ལས་རྒྱུ་འབྲས་མ་འདི་ད་མི་བསད་ན་ཡང་སྡིག་པ་མེད་པ། འོ་ལེ་ད་མི་ག་ཟེ་བསད་ན་འདི་ལ་སྡིག་པ་མེད་པ། ལ་ཡོག་ག་ཟེ་བེ་ན་འདི་ལ་སྡིག་པ་མེད་པ། འོ་ལེ་ད་ཅི་དང་ཅི་ལས་བཙོག་པ་བེ་ན་འདི་ལ་སྡིག་པ་མེད་པ་མེ་དེ་སེམས་སྐྱེ་འདི་ལ་ལོག་ལྟ་མ་ཡིན། འོ་ལེ་འདི་ལི་མོ་རང་འོ་རང་ད་འོ་རང་མེ་ཞོ་ན་ལེ་དཔེ་ལི་མོ་ཡིན་ན་མ་ཡི་བཏབ་སེ་མ་ན་མ་ཡི་མེད་མཁན། ཧེ་བཏབ་སེ་མ་ན་ཧེ་མེད་མཁན། མར་ས་བཏབ་སེ་མ་ན་མར་ས་མེད་མཁན། འདི་ལི་མོ་མེད་མཁན་སེམས་ནང་ལེ་ལོག་ལྟ་མ་འདི། འདི་ལི་མོ་རང་ན་འོ་རང་དགེ་བ་བེ་སེ་མ་ན་འདི་དགེ་བ་བེ་སེ་མ་བེ་ཏེ་འོ་རང་གི་སངས་རྒྱས་གོ་འཕང་ཐོབ་མཁན་ཡིན་པ། འོ་རང་ཐར་པ་ཐོབ་མཁན་ཡིན་པ་མེ་འདི་ལི་མོ་གི་སེམས་འདི་མེད་མཁན། འདི་ལི་མོ་མི་ཡོང་ཡིན་པ་མ། འོ་ལེ་མི་བསད། སེམས་ཅན་བསད། ད་མི་ག་ཟེ་བསད་ན་འདི་ཟེ་སྡིག་པ་མི་ཡོང་ངེ། དམྱལ་བ་ལ་མི་འགྲོ་བ་མེ་དེ་འདི་ལི་མོ་སེམས་འདི་ཤར་རྒྱུ་འདི་ལ་འདི་ལོག་ལྟ་མ་བ། ད་འདི་ལི་མོ་ལོག་ལྟ་འདི་ཕར་སྤང་སེ་མ་བེ་ཏེ། ལོག་ལྟ་འདི་ཕར་སྤང་སེ་མ་བེ་ཏེ་འོ་རང་ཡང་དག་པའི་ལྟ་བ་མ་བ། ཡང་དག་པའི་ལྟ་བ་མ་འདི་ཅི་ཡིན་ཟེར་མ་ན་ད་འོ་རང་ལས་རྒྱུ་འབྲས་ལ་ཡིད་ཆེས་མཁན་ན། ལས་རྒྱུ་འབྲས་མ་འདི་ཅི་ཡིན་ཟེར་མ་ན་དགེ་བ་བེ་སེ་མ་ན་འདི་དགེ་བ་འདི་གིས་འོ་རང་ལ་བདེ་བ་འོང་ངེ། དགེ་བ་བེ་སེ་མ་ན་འོ་རང་གི་སངས་རྒྱས་གོ་འཕང་ཐོབ་ཁུངས་ཡིན་པ། དགེ་བ་བེ་སེ་མ་ན་འོ་རང་ཐར་པ་ཐོབ་ཁུངས་ཡིན་པ་མེ་དེ་འདི་ལི་མོ་གི་ད་སེམས་ལ་ཡིད་ཆེས་སྐྱེ་ན་ལེ། འོ་འདི་ལི་མོ་རང་འོ་རང་སྡིག་པ་བེ་སེ་མ་ན་འདི་གི་སྡུག་བསྔལ་འོང་ཡིན་པ། སྡིག་པ་བེ་སེ་མ་ན་འདི་གི་འོ་རང་དམྱལ་བ་ལ་འགྲོ་ཡིན་པ། འོ་འདི་ལི་མོ་གི་སྡིག་པ་མང་པོ་བེ་སེ་མ་ན་སྡུག་བསྔལ་མང་པོ་མྱོང་ཡིན་པ་མེ་དེ་འདི་རང་སེམས་ལ་འོ་རང་གི་སྐྱེ་སེ་མ་ན་འདི་ལ་ཡང་དག་པའི་ལྟ་བ་ཡིན་པ། འདི་ལི་མོ་རང་འོ་རང་གི་ད་མ་ཡི་བཏབ་སེ་མ་ན་མ་ཡི་སྐྱེ་ཡིན་པ། ཧེ་བཏབ་སེ་མ་ན་ཧེ་རང་སྐྱེ་ཡིན་པ། མར་ས་བཏབ་སེ་མ་ན་མར་ས་སྐྱེ་ཡིན་པ་མེ་དེ་འོ་རང་གི་འདི་འོང་བ་ལ། འོ་འདི་ལི་མོ་འདི་ལ་ད་དཔེ་ལི་མོ་ཡིན་འདི། འདི་ལི་མོ་འདི་ལ་འོ་རང་ཡང་དག་པའི་ལྟ་བ་མ་བ། ད་འདི་ལི་མོ་ཡང་དག་ལོག་ལྟ་འདི་སྤང་སེ་མ་བེ་ཏེ་ཡང་དག་པ་ལ་འོ་རང་གི་ཉམས་ལེན་བེ་ཁོ་ཡིན་པ། ཉམས་ལེན་ཡང་དག་པའི་ལྟ་བ་ལ་ཉམས་ལེན་བེ་གི་མ་འདི་འོ་རང་གི་ད་ལས་རྒྱུ་འབྲས་ལ་ཡིད་ཆེས་སྐྱེ་ན་ལེ། ད་མེ་ཞོ་ན་འོ་རང་མ་ཡི་བཏབ་སེ་མ་ན་མ་ཡི་རང་སྐྱེ་ན་ལེ། འདི་མི་ཛམ་མ་རང་སྐད་ཆ་དྲིས་སེ་མ་ན་ཛམ་མ་རང་ཡིད་ཆེས་ན་ཡིན་པ། མ་ཡི་བཏབ་ན་མ་ཡི་རང་སྐྱེ་ཨིན་པ་མེ་དེ་མི་ཛམ་མ་རང་མ་ཡི་སྐྱེ་ཨིན་པ་མེ། མ་ཡི་བཏབ་སྟེ་ཧེ་སྐྱེ་འོང་མེ་དེ་མི་སུ་ཅི་ཡང་མེད་མ། ཅི་བེ་མ་ཟེར་ན་མི་ཛམ་མ་རང་ཧ་གོ་ཨིན། མ་ཡི་བཏབ་ན་མ་ཡི་རང་སྐྱེ་ཨིན་པ། ཧེ་བཏབ་ན་ཧེ་རང་སྐྱེ་ཨིན་པ། མར་ཙ་བཏབ་ན་མར་ཙ་རང་སྐྱེ་ཨིན་ན་ལེ། ད་འདི་ལི་མོ་སྐྱེ་ཤོས་དེ་མི་ཛམ་མ་ར་གི་ངོ་ཤེས། མི་ཛམ་མ་ལ་ཡིད་ཆེས་ཡོད་པ། ད་འདི་ལི་མོ་རང་འོ་རང་གི་སེམས་ལ་དགེ་བ་འབད་སེམས་མ་ན་དགེ་བ་འབད་ཀྱི་འོ་རང་ལ་བདེ་བ་འོང་ཨིན་པ། ཐར་པ་ཐོབ་ཀྱི་ཨིན་པ། སངས་རྒྱས་གོ་འཕང་ཐོབ་ཀྱི་ཨིན་པ་མེ་དེ་འོ་རང་ལ་ཡིད་ཆེས་འོང་ཨིན། སྡིག་པ་འབད་སེམས་མ་ན་དེ་སྡིག་པ་འབད་སེམས་མ་དེ་ཡི་འབྲས་བུ་ཡི་ང་སྡུག་བསྔལ་འོང་ཨིན་པ། འོ་ལ་དམྱལ་བ་ལ་འགྲོ་ཨིན་པ། ལ་ཡོ་འོང་ཨིན་པ་མེ་དེ་འོ་རང་ལ་སེམས་ལ་ཡིད་ཆེས་སྐྱེ་ན། ད་འདི་ལ་འོ་རང་གི་ལས་རྒྱུ་འབྲས་ལ་ཡིད་ཆེས་བྱེད་རྒྱུ་ཨིན་པ། འོ་འདི་དེ་ལས་རྒྱུ་འབྲས་ཡིད་ཆེས་བྱེད་སེམས་མ་ན་འདི་ད་འོ་རང་ཡང་དག་པའི་ལྟ་བ་ལ་སློབ་རྒྱུ་ན་ལེ། ན་རེ་ད་འདི་ལོག་ལྟ་འདི་སྤང་སེམས་ར་འབད་དེ་ཡང་དག་པར་གྱི་ལྟ་བ་འདི་ལ་སློབ་རྒྱུ་ཨིན་པ། འདི་དེ་ལ་འོ་རང་གི་ད་ཡང་དག་པའི་ལོག་ལྟ་སྤང་སེམས་ར་འབད་དེ་ཡང་དག་པའི་ལྟ་བ་ལ་སློབ་རྒྱུ་ཨིན་པ། ད་འདི་དེ་ད་འོ་རང་ཡིད་ཀྱི་དགེ་བ་གསུམ་ནི་ཨིན་པ། ད་ཡིད་ཀྱི་དགེ་བ་དང་ཤོས་དེ་བརྣབ་སེམས་སྤང་བ། གནོད་སེམས་སྤང་བ། ལོག་ལྟ་སྤང་བ། ད་འདི་ཡིད་ཀྱི་དགེ་བ་གསུམ་འདི་ཨིན་པ། འོ་ལེ་ད་འོ་རང་གི་ཡིད་ཀྱི་དགེ་བ་འདི་རེ་རེ་འབད་དེ་ངོ་ཤེས་སེམས་མ་ན་འོ་རང་ལ་ཇི་བོ་ཕན་ཐོགས་ཨིན་ལེ། ཅི་བེ་ཨིན་སེམས་མ་ན་འོ་རང་གི་ད་ཐོས་པའི་ཤེས་རབ་མ་བ། ཐོས་པའི་ཤེས་རབ། བསམ་པའི་ཤེས་རབ། སྒོམ་པའི་ཤེས་རབ་མ་དང་ལ་འོ་རང་གི་ཆོས་ཐོས་དགོ་ཨིན་པ། གཉིས་པ་འོ་རང་གི་འདིའི་དོན་དག་འདི་བསམ་དགོ་ཨིན་པ། སེམས་ལ་འོ་ལེ་འདི་བསམ་སེམས་འབད་དེ་དོན་དག་འདི་སེམས་ལ་སྒོམ་དགོ་ན་དེ་ལ་ཐོས་བསམ་སྒོམ་གསུམ་མ་བ། ད་འདི་ལི་མོ་འོ་རང་གི་འབད་སེམས་མ་ན་འོ་རང་སེམས་ནང་ལ་ཐོས་བསམ་སྒོམ་གསུམ་འདི་ཤེས་རབ་འདི་ད་སྐྱེ་སྟེ་འོང་ཨིན་ན་ཤར་ཏེ་འོང་ཨིན་པ། ད་འདི་ལི་མོ་ཤར་སེམས་མ་ན་འོ་རང་གི་ད་དགེ་བ་མ་འདི་འདི་ཨིན་པ་འདུག། སྡིག་པ་མ་འདི་འདི་ཨིན་པ་འདུག། དགེ་བ་སྒྲུབ་སེམས་མ་ན་འདི་ལི་མོ་འོང་ཨིན་འདུག། སྡིག་པ་འབད་སེམས་མ་ན་འདི་ལི་མོ་འོང་ཨིན་མེ་དེ་འོ་རང་གི་ད་རུང་རྒྱ་ཆེན་པོ་གཏིང་ཟབ་པོ་འབད་དེ་ངོ་ཤེས་ཏེ་འགྲོ་ཁུག་ན་ལེ། འོ་འདི་ལི་མོ་འདི་འོ་རང་གི་ད་རེ་རེ་འབད་སེམས་པ་འབད་དེ་དབྱེ་བ་ངོ་ཤེས་སེམས་མ་ན་ཇི་བོ་རང་ཕན་ཐོགས་ཨིན་པ། ལགས་སོ། འོ་ལེ་ད་ཡིད་ཀྱི་དགེ་བ་གསུམ་འདི་འོ་ལེ་དེ་རིང་ཞུ་ཟིན་ཟིན། དགེ་བ་བཅུ་འདི་འོ་རང་གི་ལུས་ཀྱི་དགེ་བ་དང་ལ་དགེ་བ་བཅུ་གི་ལུས་ཀྱི་དགེ་བ་གསུམ། ངག་གི་དགེ་བ་བཞི། ཡིད་ཀྱི་དགེ་བ་གསུམ། ད་ཛམ་བར་སྡོམ་ནི་བཅུ་ག་ཡོད་པ། འོ་ལེ་དགེ་བ་བཅུ་འདི་འོ་རང་གི་སློབ་ཟིན་ཟིན། འོ་ལེ་ད་འོ་རང་སེམས་ལ་བཞག་གནང་དོང་མེ་དེ་ཞུ་ཡེ་ལ། འོ་ལེ་ཁྱབ་པའི་མེ་མེ་འོ་ལེ་ད་ཡུ་ཊུབ་ལ་ཕན་སེམས་འབད་དེ་འོ་ལེ་དགེ་བ་བཅུ་ཡི་སྐོར་ལ་གསན་གནང་ཡེ་ལ་སྙིང་ཐག་པ་ནས་ཐུགས་རྗེ་ཆེ་མེ་དེ་ཞུ་ཡེ། འོ་ལེ་ད་རྟིང་མ་གི་བི་ཌི་ཡོ་ནང་ལ་མཇལ་ཡོང་མེ་དེ་ཞུ་ཡེ། ལགས་སོ། བཀྲ་ཤིས་བདེ་ལེགས།